ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ108. ܡܩܘܝܐ ܝܠܗ ܠܒܝ ܝܐ ܐܠܗܐ، ܒܬ ܫܒܚܢ ܘܒܬ ܙܡܪܢ ܐܘܦ ܒܐܝܩܪܝ. ܪܥܘܫ ܩܝܬܪܐ ܘܟܢܪܐ، ܒܬ ܪܥܫܢ ܒܨܦܪܐ. ܒܬ ܫܟܪܢ ܐܠܘܟ ܓܘ ܛܝܦ̈ܐ ܡܪܝܐ، ܘܒܬ ܙܡܪܢ ܐܠܘܟ ܓܘ ܡܠܬ̈ܐ. ܣܒܒ ܓܘܪܬܐ ܝܠܗ ܡܥܠ ܫܡܝܐ ܫܦܩܬܘܟ، ܘܗܠ ܪܩܝܥܐ ܣܪܣܬܘܬܘܟ. ܪܘܡ ܥܠ ܫܡܝܐ ܝܐ ܐܠܗܐ، ܘܥܠ ܟܠ ܐܪܥܐ ܐܝܩܪܘܟ. ܩܕ ܚܠܨܝ ܡܘܚܒܘܟ، ܦܪܩ ܒܝܡܝܢܘܟ ܘܓܘܘܒ ܠܝ. ܐܠܗܐ ܗܘܡܙܡ ܠܗ ܒܩܘܕܫܗ: ܒܬ ܦܨܚܢ، ܒܬ ܦܠܢ ܠܫܟܝܡ، ܘܥܘܡܩܐ ܕܣܟܘܬ ܒܬ ܡܫܚܢ. ܕܝܝ ܝܠܗ ܓܠܥܕ، ܕܝܝ ܡܢܫܐ، ܘܐܦܪܝܡ ܩܠܥܐ ܕܪܫܝ. ܝܗܘܕܐ ܩܛܝ، ܡܘܐܒ ܡܪܓܠܐ ܕܚܠܠܬܝ. ܥܠ ܐܕܘܡ ܒܬ ܪܦܢ ܨܘܠܬܝ، ܥܠ ܦܠܫܬ ܒܬ ܩܘܚܢ. ܡܢܝ ܒܬ ܠܒܠ ܠܝ ܠܡܕܝܢܬܐ ܡܩܘܝܬܐ؟ ܡܢܝ ܬܓܒܪ ܠܝ ܗܠ ܐܕܘܡ؟ ܩܡܘ ܠܐ ܝܘܬ ܐܢܬ ܝܐ ܐܠܗܐ ܕܩܡ ܟܡܟܡܬ ܠܢ، ܘܠܐ ܦܠܛܬ ܐܠܗܐ ܒܚܝܠܘ̈ܬܢ؟ ܗܒܠܢ ܗܝܪܬܐ ܡܢ ܕܫܡܢ، ܣܒܒ ܗܐ ܒܣ ܝܠܗ ܦܪܩܬܐ ܕܒܪܢܫܐ. ܒܐܠܗܐ ܒܬ ܥܒܕܚ ܚܝܠܐ، ܘܗܘ ܒܬ ܕܫܕܫ ܠܕܫܡܢܢ.